नहीं न हुआ भी मनो। ତୁମ ପାଇଁ ନ ବୁଝଇ ଅବୁଝା ମନ। ମାମୁଁ ଗୋ, ସେ ଟିକି ଚୁଲିଆ, ସେ କାଇଁ ଚମାଲିଆ, ସେ କଲା କାନୁ କୃଷ୍ଣକେ ଡାକଲେ କାଁ କବାରେ, ଶୁନବେ ବୋଲଛେଁ ଗୋ ମାମୁଁ। ସତେ ଶୁନବେ ନାଇଁ କେଁ? ହେ ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ ହୁଅ ବିମନ। ତୁମ ପାଇଁ ନ ବୁଝଇ ଅବୁଝା ମନ। ମାମୁଁ ଗୋ, ଆର୍ ଜଗତର ନାଥ ତୁମେ, ଦୟାଲୁ ଠାକୁର। ଶରଣ ଦିଅ ଏ ପୟରେ, ହେ ଚନ୍ଦା ଚରଣ, ପଶେ ଶରଣ ଚକା ନୟନ। ଆସ ହେ କହ୍ନେଇ, ନ ହୁଅ ବିମନ। ତୁମ ପାଇଁ ନ ବୁଝଇ ଅବୁଝା ମନ। ମାମୁଁ ଗୋ, ଯେ ମୋ ଡାକ ଶୁନଲେ କି ନି ବୋଲଛେଁ ଗୋ ପିଲା। ଏ ମା, ହେଲେ ହେଲା ବୋଲବ ପୁତା। ହଁ? ନାହେଲେ ଦୂର। ମା, ନାଇଁ ଶୁନଲେ ବୋଲଛ? ନାଇଁ ଶୁନବ। ମାମୁଁ ଗୋ, ହେନ୍ତା ହେଲେ ମାକେ ଘାଏ ଡାକମା କାଁ ଗୋ ପିଲା? ପିଲା, ହାତ ନାଇଁ ମାରବ ଇନକେ। କାଏଁ ହେଲା ଯେ? ଏ ମା, ଜାନୁଛୁ, ଗରମ ହଉଛେ। କେତେବେଲେ ଆଡ଼େ କାଟିଆ। ମା ଗୋ, ଇ ପିଲା ଲାଜୁଛେ। ଆ, ବାପା ନାଇଁ ବୋଲୁ। ସତେ ଗୋ ମାମୁଁ। ଧରିକିରି। ଆଗୋ ମାମୁଁ। ଓ! ଆରେ ମାକେ ଘାଏ ଡାକମା କାଁ ବୋଲୁଛେଁ। ମାକେ ଡାକବ? ସତେ ଗୋ ମାମୁଁ। ହେ, ହେ! ଡାକମା ନାଇଁ କାଁ ଗୋ ମାମୁଁ? ଏ ମା, ଡାକ ଦେ ପୁତା। ମା ଗୋ ମୋର ବାଉତି ମା, ଡାକୁଛେଁ ମୁଇଁ ନାଇଁ ଶୁନୁ କାଁ? ମା ଗୋ ମୋର ବାଉତି ମା, ଡାକୁଛେଁ ମୁଇଁ ନାଇଁ ଶୁନୁ କାଁ? ହେ ଗୁଡ଼ି ଗମ୍ଭୀରାନୁ ଥରେ ଆ ଗୋ ମୋର ମା ଗୋ ମୋର ବାଉତି ମା। ଆର୍ ଡାକୁଛେଁ ମୁଇଁ ନାଇଁ ଶୁନୁ କାଁ? ହେ ମା ମୋର ବାଉତି ମା। ଡାକୁଛେଁ ମୁଇଁ, ଡାକୁଛେଁ ମୁଇଁ ନାଇଁ ଶୁନୁ କାଁ? ଏ ରେ, ମୋର ଗୁଲଗୁଲା। ମାମୁଁ ଗୋ, ଶୁନବେ କି ନି ଗୋ ପିଲା? ଏ ମା, ଶୁନଲେ, ଶୁନଲା ବୋଲବେ ପୁତା। ସତେ ଗୋ ମାମୁଁ। ହଏ, ହଏ। କାଁ ଗୋ ପିଲା? ଏ ମା, ଡାକ ଦେ। ମା ଗୋ ମୋର ବାଉତି ମା, ଡାକୁଛେଁ ମୁଇଁ ନାଇଁ ଶୁନୁ କାଁ? ମା ଗୋ ମୋର ବାଉତି ମା, ଡାକୁଛେଁ ମୁଇଁ ନାଇଁ ଶୁନୁ କାଁ? ଗୁଡ଼ି ଗମ୍ଭୀରାନୁ ଥରେ ଆ ଗୋ ମୋର ମା। ବାଉତି ମା, ମୋର ବାଉତି ମା। ଡାକୁଛେଁ ମୁଇଁ, ଡାକୁଛେଁ ମୁଇଁ, ଡାକୁଛେଁ ମୁଇଁ, ନାଇଁ ଶୁନୁ କାଁ? ମା ଗୋ, କାଁ ଆଜି ଏନ୍ତା ଉତ୍ପାତ ହଉଛ ବୋଲଛେଁ? ମତେ ଟେନସନ୍ ନାଇଁ କରା ହୋ। ମାମୁଁ ଗୋ। ମା, ମତେ ଭାଞ୍ଜି ବାଛୁରୀ ବଲବ ଗୋ ପିଲା। କାହେଁ ଆଜି ଏନ୍ତା ଉତ୍ପାତ ହଉଛେ ବୋଲଛେଁ? ମୁଇଁ ରାଗିଗଲେ ମହାନ ଶାନ୍ତି। ମାମୁଁ ଗୋ, ହେଲେ କାଁ ହେଇଛେ ଜାନିଛ? କାଁ ହେଇଛେ? ହଁ। ହେନ୍ତା ତା ଦୁଲବାଦିନୀ ମନ୍ଦାର ମାଳିନୀ ଦୁଃଖ ତୁ ସହି ନ ପାରୁ। ଦୁଃଖୀ ଡାକ, ଦୁଃଖୀ ଡାକ ଶୁନି କରି ମା ଗମ୍ଭୀରାରୁ। ଏନ୍ତା ତା ଦୁଲବାଦିନୀ ମନ୍ଦାର ମାଳିନୀ ଦୁଃଖ ତୁ ସହି ନ ପାରୁ। ଦୁଃଖୀ ଡାକ, ଦୁଃଖୀ ଡାକ ଶୁନି କରି ଗୋ ଗମ୍ଭୀରାରୁ। ମାମୁଁ ଗୋ, ଯେ ମା ଶୁନି ପାରୁଛନ୍ କି ନି ବୋଲଛେଁ। ଏ ମା, ଆଜି ତ ମାଙ୍କର ଦିନ ଆଜି ଅଛେ। ସତେ? ଆର୍ କିଏ ଶୁନବା ରେ ମା? ମା ଗୋ ମୋର୍ ବାଉତି ମା, କାନେ ତ ନାଇଁ ଶୁଭେ କାଁ? ମା ଗୋ ମୋର୍ ବାଉତି ମା, କାନେ ନାଇଁ ଶୁଭେ କାଁ? ବୁଢ଼ୀ ଗମ୍ଭୀରାନୁ ଥରେ ଆ ଗୋ, ମୋର୍ ମା ଗୋ, ମୋର୍ ବାଉତି ମା। ମାମୁଁ ଗୋ, ମନ୍ ଯେନ୍ ହେନ୍ତା ଉତ୍ପାତ ହଉଛନ୍, ଆମର୍ ମନୁଷ୍ କେ ଦେଖ ଗୋ ଆର୍ କହେବ। ପିଲାର ଶରୀର କେ ଦେଖ। ପିଲାର ପିଣ୍ଡ କେ ଦେଖ ଆଗ। ଆର୍ ବୁଢ଼ୀ ଗମ୍ଭୀରାନୁ ଥରେ ଆ ଗୋ, ମୋର୍ ମା ଗୋ, ମୋର୍ ବାଉତି ମା। ଡାକୁଛେଁ ମୁଇଁ, ଡାକୁଛେଁ ମୁଇଁ, ଡାକୁଛେଁ ମୁଇଁ, ନାଇଁ ଶୁନୁ କାଁ? ବାଉତି ମା, ମୋର୍ ବାଉତି ମା। ଗୁହାରି ମୋର୍ ନାଇଁ ଶୁନୁ କାଁ? ମାମୁଁ ଗୋ, ଯେ ମୋର୍ ଡାକ୍ ଶୁନଲେ କି ନି ବୋଲଛେଁ? ଏ ମା, ତମର ଟିକେ? ହଁ, ହଁ। ଏ ମା, ଟିକେ ବି ନାଇଁ ଶୁନବା କେ। କାଏଁ ହେଲା ଯେ ନାଇଁ ଶୁନବାର ବୋଲଛେଁ? ସେଟା ଆଣିଛୁ। ସେଟା ବୋଲେ? ହେ ଗୋ, ହେଟା ଗୋ। ମା ଗୋ, ସେଟା ବୋଲେ କାଁ ଗୋ ପିଲା? ହେଟା ବି ନାଇଁ ଜାନ। ନାଇଁ ଗୋ ମାମୁଁ। ଏ ମା, ସେ ଲମ୍ ଲମ୍ ଟା, ଗୋଲ ଗୋଲ ଟା। ମା ଗୋ, ଲମ୍ ଲମ୍ ଟା ବୋଲେ ଫେର୍ କାଁ ବୋଲଛେଁ? ଏ ମା, ଗୋଲ ଗୋଲ ଟା ବି ଆନବାକେ ପଡବା। ମା, ହେଟା ଫେର୍ କାଁ ଗୋ ପିଲା? ଛେତକାଟା। ତତେ ଲାଜ ନାଇଁ? କାଁ ହେଲା କି? ଛେତକାଟା, ଲମ୍ ଲମ୍ ଟା, ଗୁଲୁ ଗୁଲୁ, କାଁ କହୁଛ ବୋଲଛେଁ? ଏ ମା, ହେ ଲମ୍ ଲମ୍ ଟା କେନ୍ତା କରବୁ ଜାନୁଛୁ ପୁତା? କାଁ କରସୁନ୍ ଗୋ ମାମୁଁ? ଧରିକି ଛିଟକେଇ ଦେବୁ। ହଏ, ହଏ। ଲଗେଇ ନେବୁ। ହଁ। ଆର୍ ହଲାବୁ, ହଲାବୁ, ହଲାବୁ ଆର୍ ଖୁଚି ନେବୁ। ସତେ? ଭକ୍ ଭକ୍, ଭକ୍ ଭକ୍ ବାହାରି ପଡବା। ହେନ୍ତା ହେବା। ଆର୍ ଗୁଲ ଗୁଲ ଟା କେନ୍ତା କରସନ୍ ଗୋ ମାମୁଁ? ବା, ହେଟା ବି ନାଇଁ ଜାନବା। ନାଇଁ ଗୋ ପିଲା। ପରଛା ଛପଲେଇ ଯିବା ପୁତା। ସତେ? ହଏ ଗୋ। କେନ୍ତା କରସନ୍ ବୋଲଛେଁ? ବା, ହେଟା ନାଇଁ ଜାନବା। ହେ ନଡ଼ିଆ ଗୋ, ନଡ଼ିଆ। ନଡ଼ିଆ? ହଏ। ଆର୍ ଛେତକା ନା କାଁ ବୋଲଛେଁ? ୱା, ଛେତକାଟା ବି ନାଇଁ ଜାନବା କେ? ହଁ, ତିନ୍ ସେରିଆଟା ନାଇଁ ଜାନବା କେ? କାଣା ସେଟା? ଏ ମା, ବେଲପତର ଗୋ। ହେଟା ମାନେ କାଣା କରସନ୍? ଲିଙ୍ଗେ ଚଢ଼ାବୁ ବେଲପତର, ନା। ହେନ୍ତା କେଁ? ମାମୁଁ ଗୋ, ଏଟା ହେଲେ ଯେ ମହାପୁରୁଷ ଶୁନବେ କାଁ ବୋଲଛେଁ। ନେହେଲେ ନାଇଁ ବୋଲବେ। ନହେଲେ ନାଇଁ ବୋଲୁଛୁଁ। ହଁ, ହଁ, ତମକୁ ଲାଜ ନାଇଁ। ମାମୁଁ ଗୋ, ହେନ୍ତା ଡାକମା ନାଇଁ କେଁ? ହେ, ହେ। ଦୁର୍ଗା ଦେବୀ ମା ଗୋ ତୁଇ ମୋର୍ ସମଲେଇ ମା, ସମଲେଇ ମା ଗୋ ମାହେଶ୍ୱରୀ ମା। ଦୁର୍ଗା ଦେବୀ ମା ଗୋ ତୁଇ ମୋର୍ ସମଲେଇ ମା। ଛାଡ଼ି ଦେ। ସେ କାଏଁ ହେଲା, ଲାଜୁଛ ବୋଲୁଛେଁ। ଦାଦା ବୋଲୋ, ଦାଦା। ଜନମ ବି ଦେଇଛୁ ମତେ ଗୋ, କରମ ବି ଦେଇଛୁ ମତେ। ହାୟ, ହାୟ। ମାମୁଁ ଗୋ, ହି ଜନମ ବି ଦେଇଛୁ ମତେ ମା, କରମ ବି ଦେଇଛୁ ମତେ। ତୋତେ ଲାଜ ନାଇଁ ରେ କାଡ଼ୋ? ଆଗୋ ମାମୁଁ, ସେ ମା 10 ମାସ 10 ଦିନ ଗର୍ଭରେ ଧରିକିରି ଗୋ ପିଲା ଜନମ ଦେଇଛେ। ହଁ ଗୋ। ହେଲେ ଆଜକା କାଏଁ ହେଲା, ନିଜର ଛୁଆକେ ପର କରିଦଉଛେ ବୋଲଛେ। ଏ ମା, କରବେ ନି, କରବେ ନି। ହାଁ? ଆଜିକାଲି ଆର୍ କେନେ ମାନୁଛେ ରେ ମା? ଆର୍ ନାଇଁ ଶୁନୁଛୁ ଗୋ ମା ତୁଇ, ନାଇଁ ଶୁନୁ କେଁ? କିଏ ରେ? ମାରି ଦେବୁ କେଁ ଗୋ ମା ତୁଇ, ଶତ୍ରୁ ହେବୁ କେଁ? ମତେ ଟାମୁଡୁଛୁ କାଁ ରେ, ମା ବୋଲଛୁ ମତେ? ହାଁ? ମତେ ମା ବୋଲଛୁ, ଟାମୁଡୁ। ମା, ତୁମକୁ ମା ନାଇଁ ବୋଲବାର, ମା କିସିନେ ମା ବୋଲେ ଓ କରବା। ତୁମେ କା ମା ହେଇଛ ଭା? ଟାମୁଡି ନଉଛୁ ଯେ। ଲଗାବୁ। ମାମୁଁ ଗୋ, ସୁରେଶ୍ୱରୀ ମା ଗୋ ତୁଇ ମା, ମାହେଶ୍ୱରୀ ମା, ମାହେଶ୍ୱରୀ ମା ଗୋ, ମାହେଶ୍ୱରୀ ମା। ଦୁର୍ଗା ଦେବୀ ମା ଗୋ ତୁଇ ମୋର୍ ସମଲେଇ ମା। ସୁରେଶ୍ୱରୀ ମା ଗୋ ତୁଇ ମୋର୍ ମାହେଶ୍ୱରୀ ମା, ମାହେଶ୍ୱରୀ ମା ଗୋ, ମାହେଶ୍ୱରୀ ମା। ଦୁର୍ଗା ଦେବୀ ମା ଗୋ ତୁଇ ମୋର୍ ସମଲେଇ ମା। ହେ ଜନମ ବି ଦେଇଛୁ ମତେ ଗୋ, କରମ ବି ଦେଇଛୁ ମତେ। ଜନମ ବି ଦେଇଛୁ ମତେ ମା, କରମ ବି ଦେଇଛୁ ମତେ। ମାମୁଁ ଗୋ, ଆର୍ ନାଇଁ ଶୁନୁଛୁ ଗୋ ମା ତୁଇ, ନାଇଁ ଶୁନୁ କେଁ? ମାରି ଦେବୁ କାଁ ଗୋ ମା ତୁଇ, ଶତ୍ରୁ ହେବୁ କେଁ? ନାଇଁ ଶୁନୁଛୁ ଗୋ ମା ତୁଇ, ନାଇଁ ଶୁନୁ କେଁ? ମାରି ଦେବୁ କାଁ ଗୋ ମା ତୁଇ, ଶତ୍ରୁ ହେବୁ କେଁ? ମାମୁଁ ଗୋ। ଆର୍ ଭାତ ଖାଇବି ରେ ମା? ଯେତେବେଲେ ମୁଇଁ ଘରୁ ବାହାରସି ଗୋ ମାମୁଁ, ସେ ମା ସୁରେଶ୍ୱରୀ, ମା ମାହେଶ୍ୱରୀ, ମା ବୀଣାପାଣି ବାଗଦେବୀକେ ସୁମରଣା କରସି, ତାରପରେ ଯେ ଘରୁ ବାହାରସି ଗୋ ମାମୁଁ। ଛାନ୍ଦା କେ? ହଏ, ହଏ। ଆହା ହା ହା ହା। କେନ୍ତା ସୁମରଣା କରସି ଜାଣିଛ? କାହାକେ? ଆର୍ ଘରୁ ଯେତେବେଲେ ବାହାର ହଇଲି, ତତେ ସୁମରଣା କଲି, ମା ମୁଇଁ ତତେ ସୁମରଣା କଲି। ଆଗେ ଆଗେ ଯା ବୋଲି କହୁଥିଲୁ, ଇହାଦେ ଦଉଛୁ ଠେଲି। ଆର୍ ଘରୁ ଯେତେବେଲେ ବାହାର ହଇଲି, ତତେ ସୁମରଣା କଲି, ମା ଗୋ ତତେ ସୁମରଣା କଲି। ଛାଡ଼ି ଦେ। ଆଗେ ଆଗେ ଯା ବୋଲି କହୁଥିଲୁ, ଇହାଦେ ଦଉଛୁ ଠେଲି। ମାମୁଁ ଗୋ। ହେଲେ କାଁ ହେଇଛେ ଜାନିଛ? କାଁ ହେଇଛେ? ଆର୍ କ୍ଷୀର୍ ବି ଖୁଆଲୁ ମତେ ମା, ଚାଲି ବି ଶିଖାଲୁ ମତେ। ହାୟ, ହାୟ। ଇ କ୍ଷୀର୍ ବି ଖୁଆଲୁ ମତେ ଗୋ, ଚାଲି ବି ଶିଖାଲୁ ମତେ। ଏ ଅସିତ ନେ ପି ନେ ଖା। ଆଁ? ହେଲେ ନାଇଁ ଶୁନୁଛୁ ଗୋ ମା ତୁଇ, ନାଇଁ ଶୁନୁ, ମାରିଦେବୁ କାଁ ଗୋ ମା ତୁଇ, ଶତ୍ରୁ ହେବୁ କାଁ? ଇନେ ବି ଜୀବନ ଯାଏସି କାଁ? ସତେ ଗୋ ମାମୁଁ। ମରି ଯାଏସି କାଁ ବୋଲଛେ। ମା ଗୋ, ଯେନ୍ତା ହି ଡାକଲେ ବି କାଁ ଆଜ୍ କାଁ ନାଇଁ ଶୁନବାର ବୋଲୁଛେଁ। ଏ, ଶୁନବେ। ସତେ ଶୁନବେ। ହଁ। ନା ଗୋ, ସତେ ଶୁନବେ। ଆରେ ନାଇଁ ଶୁନୁଛୁ ଗୋ ମା ତୁଇ, ନାଇଁ ଶୁନୁଛୁ। ମାରିଦେବୁ କାଁ ଗୋ ମା ତୁଇ, ଶତ୍ରୁ ହେବୁ କାଁ? ହେ ସୁରେଶ୍ୱରୀ ମା ଗୋ ତୁଇ ମୋର୍ ମାହେଶ୍ୱରୀ ମା, ମାହେଶ୍ୱରୀ ମା ଗୋ, ମାହେଶ୍ୱରୀ ମା। ଦୁର୍ଗା ଦେବୀ ମା ଗୋ ତୁଇ ମୋର୍ ସମଲେଇ ମା। ମାମୁଁ ଗୋ, ଯେ ଏନ୍ତା ଡାକି ଡାକି ସକାଲ ପାଇଗଲେ ଗଲା, ମା ବି ନାଇଁ ଶୁନନ୍, କି ବାବା ବି ନାଇଁ ଶୁନନ୍। ମୁଇଁ ଯାଉଁ ଯିମି ନ ଗୋ ପିଲା। ଏ ଆମର ସିନି ନି ନି। ନା ଗେ, ମୋର୍ ନି ନି। ଓ। ସିନି ନି ବୋଇଲେ ନାଇଁ ଶୁନବା କି ଯେ ଆଗେ ମୋର୍ ସମ୍ପତ୍ତି ଆର୍ କାମ କରିବି ରାତି। ନାଇଁ ବୋଲଛେ। ସମ୍ପତ୍ତି ବି ନାଇଁ ବୋଲଛେ। ଯେ ଆଗେ ମୋର୍ ଧନ ଆର୍ କାଣେ ଦେଇଛୁ ମନ, ମେରା ପାସ୍ ଆ ଜାନା। I love you ବୋଲି। ନିନି ବୋଇଲେ ଶୁନଲା, ସମ୍ପତ୍ତି ବୋଲି ନାଇଁ ଶୁନୁଛେ, ଧନ ବୋଲି ବି ନାଇଁ ଶୁନଲା। ଆଗୋ ଏ ମୋର୍ ମାଇଝି। ବା ମାଇଝି ବୋଇଲେ ବି ନାଇଁ ଶୁନବା ହୋ। ଆଗୋ ଏ ମୋର୍ କନିଆ। କନିଆ ନାଇଁ ବୋଲ। ଏ ଲାଜ ନାଇଁ। ଶୁନଲା କାଁ? ଏ ମୋର୍ ପୋଁ ପୋଁ। କାଁ ହେଲା ରେ? କୟା ପଇସା ମୋର୍ କକ୍ଷା କାଳେ ଯିବୁ ନହେଲେ ଯିବୁ। ମାଏ ପରଲା ଯୁଗେ ମୁନସିଆ ବୀର ମହତ୍ୟା ବୀର ରକ୍ତ୍ୟା ଗୋଳା ଗୋଳା ବେଲେ କାଁ ହେଲା ମତେ ପଚାରୁ ଡାକ ଦେ ସବୁ ବୋଲୁଛେଁ। ମାମୁଁ ଗୋ, ଯେ ମତେ କାଁ ହେଲା ଯେ ଡାକଲ ବୋଲୁଛେଁ? ଏ ମା, ଆଇଲା କଲା, ବନେ କଲା। ହଁ, ହଁ। ମନ୍ଦିର ଦର୍ଶନ ପାଇଲ? ମାମୁଁ ଗୋ, ମୁଇଁ ଆରେ ବେଲକେ ଇ ଗାଁର ପୂଜାରୀ ନାଇଁ ଥାଏ ଯେ, ହେଥିର୍ ଲାଗି ବାହାରୁ ଦର୍ଶନ କରିକି ଯାଉଥିଲି। ଏ ବାବା ନାଇଁ ଅଛେ। ତମେ କିଏ ଗୋ? ମୁଇଁ ଇନର ପୂଜାରୀ। ମା ଗୋ, ମାର ପୂଜାରୀ, ତମର ପଇତା ଘାଏ ଦେଖୁ। ମା ଭିତରେ ଅଛେ ଗୋ। ସତେ? ମାମୁଁ ଗୋ। ଇଟା ନୁହେଁ ସେ। ଯେ କାଁ ହେଲା ମତେ ଟିକେ ଗଲା ଗଲା ପରେ ଡାକ ଦେଲ ବୋଲଛେଁ। ଯେ ତମର ଯଦି ନା ଗାଁ ନାଇଁ ଶୁନଲେ, ହଁ, ହଁ। ମା ଯଦି ତମର ଡାକ ନାଇଁ ଶୁନଲେ, ହଏ, ହଏ। ତମର ନା ଆର୍ ଗାଁ କହ ଯେ ପାଏନ୍ ଢଲାମି। ମା ଗୋ, ମୋର ନା ଗାଁ ଥି ଗାଁ ପାଏସ। ମା, ନା ସବୁ କଥା ଗୋ। ହେନେ କଣ ରହେଲା ବୋଲୁଛେଁ? ସାଟିସ୍ଫାଏ ହେଲା। ସତେ ଗୋ ମାମୁଁ। ମାମୁଁ ଗୋ, ହେଲେ କାଁ କରବି ଗୋ ପିଲା? ହଁ। ଇ ଗାଁର ପିଲାମାନେ ତ ମତେ ବିହାମୁ, ବିହାମୁ ବୋଲୁଛନ୍। ମା ସତେ କେଁ? ଏ ମା ନମ୍ବର ଦେଇଥିବୁ ପୁତା। ସତେ ଗୋ ମାମୁଁ। ହେଲେ କାଁ ହେଇଛେ ଜାନିଛ? କାଁ ହେଇଛେ? ଆରେ ଘରେ ସିଧା ସିଧା ଦେଲି ନ କହି। କହିନେ, କହିନେ। ହେ ତୋତେ ଛାଡ଼ି ଗୋ ମୁଇଁ ନାଇଁ ପାରେ ରହି। ଆର୍ ପାରବୁ? ଆଗୋ ସୁନ୍ଦରୁ, ହି ତୋର୍ ଲାଗି ନୂଆ ଘର ବସାମି, ବସାମି, ବସାମି। ଛାଡ଼ି ଦେ। ବିହା ହେମି ତ ତୋତେ ହେମି, ନାଇଁ ତ କୁଆଁରୀ ରହେମି। ଆଗୋ, ବିହା ହେମି ଯେ ତମକୁ ନ ହେମି, ନାହେଲେ ହେନ୍ତା ନ ରହିଯିମି ବୋଚକର। ବିହା ହେମି ତ ତୋତେ ହେମି, ନାଇଁ ତ କୁଆଁରୀ ରହେମି। ଏ ମା, କାହାକେ କହୁଛୁ? ମାମୁଁ ଗୋ, ହେ ଚେୟାର ବାଲାକେ ଗୋ ମାମୁଁ। ଚେୟାର ବାଲାକେ? ମା, ହେ ବାବୁ ତ ବିହା ହେଲାନ। ମା ଗୋ, ହେ ପିଲାକେ ମୋର୍ ସହେ ସହେରେ ମନ ଗୋ ମାମୁଁ। ଏ ମା, ହେ ମ୍ୟାରେଜ ପାର୍ସଲ, ମ୍ୟାରେଜ ପାର୍ସଲ ହେଟା। ଆର୍ କେନ୍ ପିଲା ନିଏ ବିହା ହେବା ଜାନଛୁ? ଆଗୋ, କେନ୍ ପିଲା ଗୋ? ଆରେ ପିଲା। ହେଟା କାଏଁ ଗୋ ମାମୁଁ? ମାମୁଁ ଗୋ, ଆର୍ ଘରେ ସିଧା ସିଧା ଦେଲି ନ କହି। ତତେ ଛାଡ଼ି ଗୋ ମୁଇଁ ନାଇଁ ପାରେ ରହି। ଘରେ ସିଧା ସିଧା ଦେଲି ନ କହି, ତତେ ଛାଡ଼ି ଗୋ ମୁଇଁ ନାଇଁ ପାରେ ରହି। ତୋର୍ ଲାଗି ନୂଆ ଘର ବସାମି, ବସାମି, ବସାମି। ମାମୁଁ ଗୋ, ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ତୁଲୁ ତୁଲୁ ତୁଲୁକି ଗଲା। ହଁ, ହଁ, ହଁ। ଏ ହେ! ତାକ୍ ତୁଲୁ ତୁଲୁ ତୁଲୁକି ଗଲା। ହଁ। ତାକ୍ ତୁଲୁ ତୁଲୁ ତୁଲୁକି ଗଲା। ତିନିଟା ମାଖନା ଚାରିଟା ପିଲା। ମୋର୍ ନାଁ ହଉଛେ ଦିଲୀପ ପିଲା। ସତେ? ଏ ହେ! ଗୋଦଲ ତାଲା ପାଲି ଖଟ। ବସ୍ତି ପୁଲିଆ ଥପ ଥପ। ଚାର୍ ଖୁଟିଆ ବଲ। ସତେ? ଆର୍ ଏକଲା ଦୁକଲା ରହିଲେ ଧନ କେନ୍ତା ଲାଗ୍ସି ତୋର ମନ ଗା? ମାମୁଁ ଗୋ, ଇ ମୋର୍ ଛାତି ଧକ୍ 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 କରସି ଗୋ ପିଲା। ମୋରଟା ସକ୍ ସକ୍ ଲାଗୁଥିସି। ତେ ଲାଜ ନାଇଁ। ହଁ, ହଁ, ହଁ। ମାମୁଁ ଗୋ, ହାତ ଠାନେ ଗୋ, ଦିଲକେ ମୋର୍ ବିକି ଦେଇଛେ, ବିକି ଦେଇଛେ ଗୋ, ବିକି ଦେଇଛେ। ତୋର୍ ଲାଗି ଗୋ, ନୂଆ ନୂଆ, ନୂଆ ନୂଆ ସପନ ଦେଖୁଛେଁ। ତୋର୍ ଲାଗି ଗୋ, ସବୁ ସୀମା ଡେଗି ଆସିଛେଁ, ଡେଗି ଆସିଛେଁ, ମୁଇଁ ଡେଗି ଆସିଛେଁ। ଆହା! ତୋର୍ ଲାଗି ଗୋ, ଘର ଲୁକୁ, ଘର ଲୁକୁ ପର୍ କରିଛେଁ। ଜଲୁଥିବା ସାରା ଦୁନିଆ, ମୁଇଁ ହେମି ତୋର୍ କନିଆ। ଦେଖୁଥିବା ସାରା ଦୁନିଆ, ମୁଇଁ ହେମି ତୋର୍ କନିଆ। ପ୍ରେମ ରଙ୍ଗେ ମୁଇଁ ତୋତେ ରଙ୍ଗାମି, ରଙ୍ଗାମି, ରଙ୍ଗାମି। ଆଗୋ ସୁନ୍ଦରୁ, ନା କେନ୍ ଆଡ଼େ ଯାଉଛ ବୋଲଛେଁ? ହାଁ? ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ଢାଲିଆ ଗଞ୍ଜା ଉପର ପଡ଼ା ଯାଏସି। ହଁ, ହଁ। ଉପର ପଡ଼ା ଢାଲିଆ ଗଞ୍ଜା ତଲି ପଡ଼ାକେ ଯାଏସି। ସତେ। ଖାଏ ନାଇଁ କି ପିଏ ନାଇଁ, ହଏ ଗୋ ବାଣୀ। ଏ ବାଣୀ। ତୁମର ଲାଗି ଝୁରି ଝୁରି କରି ମରସି। ତତେ ଲାଜ ନାଇଁ ରେ ଗାଡ଼। ଏ ହେ, କଦଲ ତାଲା ପାଲି ଖଟ। ହଁ, ହଁ। ରସ୍ତି ପୂଜା ଥପ ଥପ। ନାଇଁ ଥିତା, କେନ୍ତା ଖିସେ, ଖିସେ, ଖିସେ। ଚାରଖୁଟିଆ ବନ। ସତେ। ଏ ମା, ଏକଲା ଲେଖଲେ, ଲେଖଲେ କେନ୍ତା ଲାଗ୍ସି ମନ ବୋଲୁଛେ। ମାଇ ଗଡ୍। ଓ ମାଇ ଗଡ୍। ମାମୁଁ ଗୋ। ମତେ ତ ବନା ବନା ଲାଗି ଯାଏସି ଗୋ ପିଲା। ମା, ଚୁନ ଧରିଦେବା। ମା ଗୋ, କାଁ ହେଲା ଯେ ଏନ୍ତା ହଉଛ ବୋଲଛେଁ? ମାମୁଁ ଗୋ, ମତେ ହେନ୍ତା ନାଇଁ କରବ ଗୋ ପିଲା। କାଁ ହେସି ଜାନିଛ?